ຢາກໃຫ້ອ້ອຍງາມຕັ້ງແຕ່ເລີ່ມປູກ ຕ້ອງໃສ່ປຸ໋ຍຖືກສູດຈ້າ. ມື້ນີ້ທາງໄຮ່ຂອງເຮົາຊິມາແຊສູດຄູ່ໃຈທີ່ໃຊ້ທຸກປີ ປຸ໋ຍຄົນຂຽວສູດ 20-4-4 ໃຊ້ແລ້ວຮັບຮອງວ່າອ້ອຍໂຕໄວ ໃບຂຽວ ຮາກແໜ້ນຕັ້ງແຕ່ເລີ່ມປູກເລີຍຄ່ະ. ປຸ໋ຍຄົນຂຽວສູດ 20-4-4 ໂຕນີ້ ໄນໂຕຣເຈນສູງເຖິງ 20% ຊ່ອຍໃຫ້ຕົ້ນອ້ອຍແຕກກໍໄວ ລຳຕົ້ນໃຫຍ່ ໃບຂຽວ. ຟອສຟໍຣັສ 4% ຊ່ອຍໃຫ້ຮາກແຂງແຮງ ລະບົບຮາກສາມາດດູດອາຫານໄດ້ດີ. ໂພແທສຊຽມອີກ 4% ຊ່ອຍໃຫ້ອ້ອຍແຂງແຮງ ບໍ່ລົ້ມງ່າຍ ທົນແລ້ງທົນໂລກ. ທີ່ສຳຄັນ ສູດນີ້ມີຟິນເລີທີ່ເປັນອິນຊີອັດແທ່ງ ທີ່ຈະຊ່ອຍປັບໂຄງສ້າງສະພາບດິນ ເພື່ອເພີ່ມອິນຊີວັດຖຸ ເຮັດໃຫ້ພືດກິນອາຫານໄດ້ດົນ ໄດ້ທັງເຄມີ ແລ້ວກະອິນຊີຄ່ະ. ສຳລັບປະລິມານການໃຊ້ ທາງໄຮ່ຂອງເຮົາຊິໃຊ້ໄຮ່ລະ 50 ກິໂລ ເພື່ອເລັ່ງຕົ້ນໃຫ້ໃຫຍ່ ແຕກກໍໄວ ທີ່ສຳຄັນໃຫ້ໃບຂຽວເຂັ້ມຢູ່ຕະຫຼອດເວລາຄ່ະ. ແຄ່ເລີ່ມຕົ້ນດີ ບຳລຸງຖືກສູດ ຜົນຜະລິດຕໍ່ໄຮ່ສູງແນ່ນອນ. ຜູ້ໃດປູກອ້ອຍຢາກໃຫ້ງາມໄວ ຕ້ອງລອງຈ້າ. ປຸ໋ຍຄົນຂຽວຫາຊື້ໄດ້ທີ່ຕົວແທນຈຳໜ່າຍໃກ້ບ້ານ ຫຼືຊິທັກເຂົ້າໄປສອບຖາມທີ່ເພຈປຸ໋ຍຄົນຂຽວ.